ສະບາຍດີ ສະບາຍດີທຸກຄົນເນາະ. ມື້ນີ້ອາລີຊິພາທຸກຄົນໄປທ່ຽວໃນມະຫາໄລມະຫິດົນເນາະ, ໃນມະຫາໄລມະຫິດົນ. ກໍໄປລຸ້ນເບິ່ງນຳກັນພີ່ນ້ອງ. ແລະມື້ນີ້ເນາະ ສຳຄັນກໍຄືມື້ວັນສຸກທຸກຄົນ, ແລ້ວເຂົາເຈົ້າຈະມີຈັດຕະຫຼາດນັດ ຕະຫຼາດນັດທຸກໆວັນສຸກເລີຍ, ຈັດຕະຫຼາດນັດເນາະ. ໄປເບິ່ງນຳກັນພີ່ນ້ອງ, ມີອາຫານຂອງກິນແຊບໆແນ່ນອນເນາະ. ອັນນີ້ຈະເປັນລົດລາງທີ່ວ່າຮັບສົ່ງນ້ອງໆນັກຮຽນພາຍໃນມະຫາໄລເນາະ, ແລ້ວກໍອອກໄປຫໍພັກຕ່າງໆເນາະ, ແລ້ວກໍຈະມີລົດບັສແບບນີ້ ຮັບສົ່ງນ້ອງຄືກັນພີ່ນ້ອງ. ອາດຈະວ່າ ອາດຈະໄປຕ່າງເມືອງ ຫຼືວ່າຕ່າງແຂວງເນາະ ຫຼືວ່າຕ່າງຈັງຫວັດເຂົາເຈົ້າເອີ້ນເນາະ. ໂອເຄ ຕອນນີ້ເຮົາກໍມາຮອດບ່ອນຈອດລົດລຽບຮ້ອຍແລ້ວເນາະທຸກຄົນເນາະ. ເບິ່ງຄວາມສະດວກສະບາຍຂອງເຂົາເຈົ້າເນາະ, ຈະມີບ່ອນບໍລິການຈອດລົດໃຫ້ກັບລູກຄ້າ ຫຼືວ່າຄົນນອກເຂົ້າມາເນາະທຸກຄົນ. ແລະແຕ່ລະຈຸດກໍຈະມີເອື້ອຍ ຫຼືວ່າອ້າຍ ລປພ ເຂົາເຈົ້າຍາມທຸກຈຸດເລີຍ ເພື່ອແບບເປັນຫູເປັນຕາໃຫ້ກັບນ້ອງໆເນາະ ເພື່ອຄວາມປອດໄພຫັ້ນນະ. ອາລີກໍບໍ່ໄດ້ເຂົ້າໄປເບິ່ງລາຍລະອຽດເນາະ ວ່າຄວາມໃຫຍ່ຄວາມກວ້າງຂອງບ່ອນນີ້ເນາະ ເນື້ອທີ່ຂອງມັນນະເທົ່າໃດທຸກຄົນ, ແຕ່ບອກເລີຍວ່າມະຫາສານອີ່ຫຼີເນາະ, ໃຫຍ່ທີ່ສຸດເນາະ, ເປັນມະຫາໄລດັງຂອງເຂົາເຈົ້າ ຂອງໃນກຸງເທບເນາະ. ຖ້າເຮົາເວົ້າຊື່ອອກໄປໃນມະຫາໄລມະຫິດົນນີ້ ຄົນໄທຮູ້ຈັກໝົດເລີຍ ເພາະວ່າມັນດັງເນາະ. ຈະເປັນຫໍຂອງນັກສຶກສາເດີພີ່ນ້ອງ, ອັນນີ້ຈະເປັນຫໍຂອງນັກສຶກສາເນາະ. ນີ້ເບິ່ງເອົາທຸກຄົນ ສຸດຍອດເລີຍ. ມາເຫັນຄັ້ງແລກເນາະ ອາລີກໍແບບ ໂອ້ ຕື່ນເຕັ້ນ ຕື່ນເຕັ້ນເນາະ, ກະຕື່ນເຕັ້ນນຳຕຶກແດ່ ແລ້ວກະຕື່ນເຕັ້ນນຳຜູ້ສາວແດ່ທຸກຄົນ, ຜູ້ສາວເຕັມເລີຍເນາະ. ບອກເລີຍວ່າຄ້າຍໆຄືກັບຢູ່ຈີນເລີຍທຸກຄົນ, ຄ້າຍໆເມືອງຈີນເນາະ. ຕອນນັ້ນ ຕອນປີ 2019 ເນາະ ອາລີໄປຄຸນມິງເນາະ, ໄປຄຸນມິງປະເທດຈີນ. ເປັນແບບນີ້ເລີຍທຸກຄົນ. ອາລີກໍໄປມະຫາໄລຄືກັນເນາະ, ໄປຢູ່ໃນມະຫາໄລປະມານ 3 ມື້ເນາະ, ໄປຫາໝູ່ຢູ່ຫັ້ນ, ໄປຫາໝູ່ ແລ້ວກໍມີໝູ່ຄົນຈີນເນາະ ເຂົາເຈົ້າພາໄປເນາະ, ກໍຮູ້ຈັກຫຼາຍອັນຫຼາຍແນວແບບນີ້ ແລ້ວເຂົາເຈົ້າແນະນຳເຮົາວ່າ ຕ້ອງເຮັດແບບນີ້ແບບນີ້ເດ້. ແຕ່ວ່າດ້ວຍທີ່ວ່າຄວາມຮູ້ເນາະ, ຄວາມຮູ້ ແລ້ວກໍປະສົບການ ແລ້ວກໍເງິນທອງຂອງເຮົາມັນບໍ່ຮອດເນາະ, ເຂົາເອີ້ນວ່າ ການທີ່ຈະເຮັດທຸລະກິດອັນໃດອັນໜຶ່ງ ມັນກໍຕ້ອງພຽບພ້ອມຫັ້ນນະທຸກຄົນ. ແລ້ວກໍແບບວ່າ ບໍ່ວ່າຈະເປັນຄວາມຮູ້ ຫຼືວ່າເງິນເນາະ, ເຮົາຕ້ອງໄດ້ ຖ້າມີຄວາມຮູ້ຢ່າງດຽວ ເຮົາຊິລົງທຶນ ເຮົາກໍບໍ່ຮູ້ວ່າຊິເຮັດໄດ້ຫຼືບໍ່ ສຳລັບຄົນທຳມະດາເຮົາເດ້. ແຕ່ວ່າຄົນເຂົາມີຄວາມຮູ້ແທ້ໆນີ້ ເຂົາອາດຈະເຮັດໄດ້ ກໍບໍ່ຮູ້ ກໍບໍ່ຮູ້ຄືກັນເນາະ. ຕອນນີ້ອາລີກໍຢູ່ໃນແລ້ວ ແລະ ອັນນັ້ນກໍຄືທາງໄປຕະຫຼາດເນາະ. ອັນນີ້ກໍຈະເປັນທາງໜ້າຂອງຕຶກຂອງນ້ອງໆນັກສຶກສາເນາະ. ຫໍຍິງຈະເປັນຫໍຍິງໝົດເລີຍ, ອັນນີ້ຈະເປັນຫໍຍິງເນາະ, ເອີ້ນວ່າຫໍ 11 ທຸກຄົນ. ແລ້ວທາງຫຼັງຂອງອາລີນີ້ຈະເປັນຫໍ 10 ເນາະ, ກໍເປັນຫໍຂອງນ້ອງໆຄືກັນ. ແຕ່ວ່າຄົນທຳມະດາແບບເຮົານີ້ຄືຊິບໍ່ໄດ້ຂຶ້ນໄປດອກເນາະ. ສຸດຍອດເລີຍ, ບອກເລີຍວ່າຄ້າຍໆຄືເມືອງຈີນ ແບບຄວາມພັດທະນາຂອງເຂົາເຈົ້າເນາະ, ຄ້າຍໆຄືເມືອງຈີນສຸດໆເລີຍ. ແລ້ວທາງຫຼັງທຸກຄົນ, ທາງຫຼັງອັນນີ້ຈະເປັນເຊເວັ່ນເນາະ, ມີທຸກຈຸດເລີຍ ເຊເວັ່ນໃນມະຫາໄລເນາະ, ມີທຸກຈຸດ. ໂອ້ ບອກເລີຍວ່າສະດວກສະບາຍຫຼາຍເນາະ. ມີລົດຖີບເນາະ, ສຳລັບຜູ້ໃດທີ່ບໍ່ຢາກນັ່ງລົດລາງແບບເມື່ອກີ້ເນາະ, ກໍມີບໍລິການລົດຖີບໃຫ້ທຸກຄົນ. ຕອນນີ້ອາລີກໍມາຢູ່ຕະຫຼາດແລ້ວເນາະທຸກຄົນເນາະ, ຂອງຂາຍເຕັມເລີຍເນາະ, ໂດຍສະເພາະແມ່ນ ຂອງຂາຍ ຢູທູບເບີຄັບ ຖ່າຍຢູທູບເບີ. ມີທຸກສິ່ງທຸກຢ່າງນະຄັບ ໃນຕະຫຼາດແຫ່ງນີ້. ສະເພາະວັນດຽວນະຄັບ ວັນສຸກເທົ່ານັ້ນ ໃນມະຫາໄລມະຫິດົນນະຄັບ. ເຖິງແລ້ວຈ້າ. ຮ້ານສົ້ມຕຳທີ່ພວກເຮົາແບບມັກມາກິນກັນນະພີ່ນ້ອງ. ໃສ່ອະໄລບ້າງລີ? ທຸກຢ່າງ ຍົກເວັ້ນ ໃສ່ໝົດເລີຍ ຍົກເວັ້ນຕີນໄກ່ເນາະ. ຕີນໄກ່ກັບຫອຍ ບໍ່ກິນຕີນໄກ່. ຫອຍໃສ່ປະ? ຫອຍອະລ່ອຍ. ຫອຍ ຫອຍ. ພີ່ຂວັນຈະກິນຫອຍ. ພີ່ຂວັນອະລ່ອຍ. ຕຳບັກຫຸ່ງ ຕຳລວມກັບ ກັບອັນນີ້ບໍ່? ຕຳອະໄລຄະ? ເຂົ້າໂພດເຫລອຄະ? ຄ່ະ ເຂົ້າໂພດຂົ້ວສົດ. ອໍ ໄດ້ແລ້ວ. ນີ້ຄ່ະ ນີ້ຄ່ະ ກິນມາກເລີຍ. ໜູເຜັດນ້ອຍ. ມັນບໍ່ມີພິກ ມັນເລີຍຊິ ຕຳເຂົ້າໂພດເສັ້ນເລັກໃຫ້ສົດ. ໄສ້ຍ່າງສົດໆເລີຍນະຄັບ ຍ່າງແບບຮ້ອນໆເລີຍ. ກີ່ໄມ້ດີ? ອັນນີ້ຂຶ້ນຫຼືແຍກດີຄະ? ແຍກຄ່ະ. ເຂົ້າໄປໃນຕະຫຼາດກໍເຂົ້າໄປໜ້ອຍດຽວທຸກຄົນ ອາຍເຂົາເຈົ້າເນາະ ເວລາເຮົາຖ່າຍນະ ເຂົາເຈົ້າເບິ່ງເຮົາແລ້ວເຮົາອາຍເນາະ ກໍເລີຍຖ່າຍໜ້ອຍດຽວ. ອາຍອະໄລ? ກໍອາຍຊິ ຄົນຕັ້ງເຍອະແຍະ. ກິນເຂົ້າກັນເລີຍທຸກຄົນ. ໄປ ໄດ້ອະໄລມາບ້າງພີ່ໂມ? ໄດ້ດອກໄມ້. ໂອ້ໂຫ ພີ່ໂມກິນແຕ່ຂອງແປກໆນະ ກິນແຕ່ດອກໄມ້ນະ. ສົ້ມຕຳຄັບ. ໂອ້ໂຫ ນີ້ຄືຄວາມອະຮ່ອຍຂອງພວກເຮົານະຄັບທຸກຄົນ. ກໍຈະມີແຄບໝູ ແລ້ວກໍຈຽວໄຂ່ ຫຼືໄຂ່ຈຽວ. ອັນນີ້ກໍຈະເປັນອະໄລນະຄັບ? ອັນນີ້ນ້ຳພິກປູ ຮະ? ນ້ຳພິກປົ່ນ ແລ້ວກໍ ໝູໄຂ່ເຍອະ ແລ້ວກໍຕົ້ມຜັກໂຂມນະຄັບ ແລ້ວກໍຕຳປາຂອງພີ່ຂວັນ ແລ້ວກໍອັນນີ້ຕຳທະເລນະຄັບ ລວມ. ອັນນີ້ຈະເປັນໄສ້ໝູຍ່າງນະຄັບທຸກຄົນ. ແລ້ວກໍມີແຈ່ວຕຳຈາກຫຼວງພະບາງມາ ຢ່າງເຍອະອະ. Fire went out, lights went down. When you feel lost in your shadow, don't feel alone, don't scream so loud. We are living in this cruel world. Broken but strong, gotta move on. You're not a bakery of life. Equip my soul, find the real gold. I'll fulfill what I started. ແລະ ສະຖານທີ່ບ່ອນນີ້ກໍຈະເປັນໃນມະຫາໄລຄືກັນທຸກຄົນ, ແຕ່ຈະເປັນອີກຕື່ມມຸມໜຶ່ງເນາະ ທີ່ຈະມີໂຕະຕັ່ງ ຄືແບບສວນສາທາລະນະນະທຸກຄົນ. ແລ້ວໃຫ້ນ້ອງໆທຸກຄົນເນາະ ທີ່ວ່າພັກຮຽນ ຫຼືວ່າຕອນແລງຢາກອອກກຳລັງກາຍເນາະ ມາແລ່ນອອກກຳລັງກາຍ ແລ້ວກະມານັ່ງຫຼິ້ນຖ່າຍຮູບ ຖ່າຍວິດີໂອກັນເນາະ ບ່ອນນີ້ແຫຼະ. ສ່ວນຫຼາຍຕອນແລງເນາະ ອາລີກໍຈະມັກເຫັນນ້ອງໆເຂົາເຈົ້າມາຖ່າຍຄລິບວິດີໂອແຖວນີ້ ຫຼືວ່າຖ່າຍໜັງຫັ້ນນະ ເພາະວ່ານ້ອງໆເຂົາເຈົ້າບາງຄົນເນາະ ມັກການຖ່າຍໜັງເລື່ອງສັ້ນຊີ້ນະ ລະຄອນສັ້ນຊີ້ນະ ປະມານນີ້ທຸກຄົນ. ແບບນີ້ວິວສຸດໆເລີຍ ຕອນແລງໃນບັນຍາກາດກໍດີເນາະ ເອີ້ນວ່າຕາເວັນຕົກດິນຫັ້ນນະທຸກຄົນ. ແລະທີ່ເຮົາເຫັນຢູ່ໃກ້ໆກາງແມ່ນ້ຳກໍຈະເປັນຊຸດແຜງໂຊລາເຊວເນາະທຸກຄົນເນາະ. ອັນນີ້ເຂົາເຈົ້າຈະເຮັດເປັນລະບົບໄຟຟ້າ ແບບວ່າແສງອາທິດເນາະ ສຸດຍອດເລີຍ ຄວາມກ້າວໜ້າເນາະ ສຸດຍອດ. ຈະມີເຈົ້າໜ້າທີ່ເບິ່ງແຍງຕະຫຼອດເວລາທຸກຄົນ. ໂອ້ ບັນຍາກາດ ແລ້ວກະສະຖານທີ່ ບ່ອນທີ່ວ່າ ມາຢູ່ມາພັກເນາະ ສຸດໆໄປເລີຍ. ແລ້ວກໍທີ່ສຳຄັນທຸກຄົນ ມັກຫົນທາງນີ້ແຫຼະ ມັກຫົນທາງຖະໜົນປູຢາງເຂົາເຈົ້ານີ້ນະ ແບບລຽບດີ ແບບວ່າບໍ່ມີບ່ອນແຕກ ບໍ່ມີບ່ອນຫັກ ບໍ່ມີບ່ອນຫຼຸບບ່ອນໂນນຫຍັງເລີຍນະ. ແບບແນວນີ້ແຫຼະ ເຂົາເຈົ້າຈຶ່ງແບບວ່າໃຊ້ລົດໃຊ້ຖະໜົນແບບວ່າສະດວກສະບາຍເນາະ ໄປທາງໃດກໍແປັບດຽວຮອດ ແປັບດຽວຮອດ. ຖະໜົນເຂົາດີແບບນີ້ ຫົນທາງເຂົາດີແບບນີ້ເນາະ ສຸດຍອດເລີຍ. ບໍ່ມີຈັກບ່ອນເລີຍນະ ບ່ອນທີ່ວ່າຈະແບບແຕກຫັກຫຼຸບໜ້ອຍດຽວນະ ບໍ່ມີເລີຍ. ໂອ້ຍເນາະ ບ້ານເພິ່ນເມືອງເພິ່ນເນາະ ສຸດຍອດ. ສຳລັບຄລິບນີ້ກໍຂໍຈົບພຽງເທົ່ານີ້ ເພາະວ່າອາລີກໍຕ້ອງກັບໄປເຮັດວຽກຊ່ວຍເອື້ອຍເພິ່ນລະ. ອັນນີ້ອາລີຂໍເອື້ອຍເພິ່ນອອກມາໜ້ອຍດຽວທຸກຄົນ 5 ນາທີເນາະ ເພື່ອມາຖ່າຍຄລິບບັນຍາກາດຕ່າງໆນີ້ເນາະ ແລ້ວອາລີກໍຈະເຂົ້າໄປຊ່ວຍວຽກເອື້ອຍເພິ່ນ ເພາະວ່າອາລີບອກເອື້ອຍເພິ່ນວ່າບໍ່ມີຄລິບລົງຈັກໜ້ອຍແລ້ວ ເພາະວ່າປົກກະຕິເນາະ ອາລີຈະເຮັດຄລິບຢູ່ໃນບ້ານ ຢູ່ໃນສວນ ຢູ່ໃນປ່າຂອງຕົວເອງ ແຕ່ວ່າໄດ້ມາເຮັດວຽກຢູ່ໃນເມືອງແບບນີ້ ອາລີກະບໍ່ຮູ້ຊິເຮັດຄລິບແນວໃດເນາະ. ຊິຂໍແນະນຳໂຕ ເພາະວ່າມີອ້າຍເພິ່ນຫຼາຍໆຄົນເນາະ ພີ່ນ້ອງຄົນໄທເນາະ ຍັງບໍ່ຮູ້ຊື່ ແລ້ວກະບໍ່ຮູ້ບ້ານເມືອງແຂວງທີ່ອາລີຢູ່ປະເທດລາວເນາະ. ມື້ນີ້ອາລີກະຊິມາບອກໃນຄລິບນີ້ເລີຍ ອາລີຢູ່ບ້ານຖິ່ນສົມ ເມືອງແຂວງຫຼວງພະບາງເນາະ ກໍຄືເມືອງຫຼວງພະບາງ ຈັງຫວັດຫຼວງພະບາງ. ຖ້າພີ່ໆຄົນໄຫນສົນໃຈຢາກໄປທ່ຽວ ຫຼືວ່າໄດ້ໄປແລ້ວ ໄມ່ຮູ້ສະຖານທີ່ທ່ຽວໃນຕົວເມືອງຫຼວງພະບາງ ຫຼືວ່າຊານເມືອງຫຼວງພະບາງນະຄັບ ກໍສາມາດຖາມແລ້ວກໍຕິດຕໍ່ອາລີໄດ້ນະຄັບ. ເພາະວ່າຖ້າອາລີກັບໄປບ້ານແລ້ວ ອາລີກໍທຳໄຮ່ທຳນາທຳສວນ ກໍພໍມີເວລາວ່າງ. ຖ້າພີ່ໆຄົນໄຫນຢາກໃຫ້ອາລີແນະນຳ ຫຼືວ່າຢາກໃຫ້ອາລີແບບວ່າພາໄປທ່ຽວກໍໄດ້ເໝືອນກັນນະຄັບ. ອາລີຍິນດີຕ້ອນຮັບພີ່ໆທຸກທ່ານນະຄັບ ທີ່ເຂົ້າມາຊົມຄລິບ ແລ້ວກໍຍັງໄມ່ໄດ້ຊົມກໍແລ້ວແຕ່ນະຄັບ. ຖ້າເຫັນແລ້ວກໍແອັດໄລນ໌ ຫຼືວ່າໂທຖາມຍັງໄງກໍໄດ້ນະຄັບ. ຖ້າຢາກມາທ່ຽວຫຼວງພະບາງແບບນັ້ນ ອາລີຍິນດີຕ້ອນຮັບທຸກທ່ານນະຄັບ. ຂອບຄຸນມາກຄັບ. ສະຫວັດດີຄັບ.